Minus one square root of I square, so that minus root of I square. 4i
4 square I square square ကဒီမှာ 2 ရမှာဆိုတော့ဒီအကုန်လုံးပြင်ထလာမယ် 4 I ထလာမယ် divide by 2 အဲ့တော့ဘယ်လိုလုပ်ရလဲဆိုရှင် z equal to 2 divided by minus 1 plus or minus 2i ဖြစ်လာပြီအဲ့တော့ z equal to minus 1 plus 2i ရဲ့ minus 1 minus 2i ရဲ့ဆိုတော့ point to point ပါဒီတော့ 4 ဖြစ်နေဆိုတာသိရရပြီအဲ့ဒီညာဒီက function ကဒီ အဖော်စက်ကဒီဖိုင်ရှင်ပေါ့နော်အဲ့တော့ပြောသွားပြီးလဲဆိုရင်ဟိုတွေ့အော်တာဆက်ရပါမယ်အဲ့တော့ကိုဖြစ်တဲ့ point ကဆက်ရွက်လို့-1 plus 2i ရဲ့ဆက်ရွက်လို့-1 minus 2i ကမှာဖြစ်ပြီးဆိုတာသိလာပြီအဲ့တော့ကိုယ့်ရဲ့ order ဆက်ပါဒီသူပေးတာဒါလေဒီကွက်ကိုဝိုင်းတာဒါဘာလို့ဆိုလို့ရလဲဆိုလို့ရှိရင်ဒီကောင်ကဒီကောင်ကဘာလို့ဆိုလို့ရလဲဆိုလို့ရှိရင်ဒီကောင်ကဒီကောင်ကဘာလို့ဆိုလို့ရလဲဆိုလို့ရှိရင်ဒီကောင်ကဒီကောင်ကဘာလို့ဆိုလို့ရလဲဆိုလို့ရှိရင်ဒီကောင်ကဒီကောင်ကဘာလို့ဆိုလို့ရလဲဆိုလို့ရှိရင်ဒီကောင်ကဒီကောင်ကဘာလို့ဆိုလို့ရလဲဆိုလို့ရှိရင်ဒီကောင်ကဒီကောင်ကဘာလို့ဆိုလို့ရလဲဆိုလို့
sin of z plus 1 plus sin of 8. ก่อนนี้เราทำที่ทางบนเนาะพอพิจารณาเสร็จแล้วเสร็จแล้วโพสิชันเสร็จแล้วพอยต์ลงไปแล้วเวลาก่อนโพสิชันทำอะไรเสร็จแล้วเสร็จแล้วมาเสร็จแล้วเสร็จแล้วทำไงวางส่วนแรกไม่ได้ยูชิเก็ตส่วนแรกไอ้ก่อนไอ้ก่อนตัวส่วนที่แรกวะอยู่ยากเลยตัวที่ก่อนนี้ที่มีชิ้นตรงไหมก่อนตัวแรงจ้างออกยากที่ก่อนที่แรงจ้างออกตรงไหมไอ้เราที่แรกเข้ามาเราจะทำอะไรเสร็จแล้วที่ตัวแรกก่อนตัวที่เนี่ยมาไอ้ที่โพสิชันเนี่ยไปต่อไปแล้วไอ้เราที
7 minus 3 divided by 7 squared plus 2 z plus 5 r. See those are 10 to the guy. 10 to the guy. How does all the 4 to the guy? Okay, now that. Plus 1 minus 9 to the minus 1 not equal to 1 minus 9 to the so not equal to minus 1 plus 9 to the right. So, not equal to the right. You can't use the wrong value. Minus 10 here like this. Minus 1 plus 9 to the right. I want to get the minus 1 to the plus 9 to the right. Oh, the cool thing, right? You know, Radius is a technique. Radius is a machine. I will not question it.
residue phiet nei sorry a de residue bor no po phiet nei ne point point pa no pa ai yo minus 1 plus 2y so le point ya residue phiet nei point pa la ai yo evaluation ni ba yoe lo zero so le tan ni lo le lo mya lo mya lo ba lo le so le residue ni ba ta lo ba di ga pa ma lo so le de di residue o the sin la na lo ni ga po o the sin la lo di po lo ko le the sin la residue ti lo na ba do le so chin evaluation ko do ne ma residue ko pa la bi po ko pa la so ne tu ba ai po le ko ai ma po le ma chi lo residue pa lo yoe ไอ้เนาะตอนนี้ไอ้เนาะဒီကောင်းရဲ့ residue ရှာတော့ပါเนาะ residue ရှာမယ်ဆိုရင်ရှင်းမှာပြောခဲ့တိုင်းပဲ residue ကိုဘယ်လိုရှာလဲဆိုရင် residue of f of sin တော့ပါเนาะအကောင်က1 - t - 1 factorial d / dz အကောင်ကို z - sorry k - 1ချိန်ရှိမယ် t - 1ဆိုတော့အချိန်ချင်းရှိမယ် z - sin of power k f of sin f say ဘယ်လိုစနော်လို့ပြောရမလဲအဲ့တော့ဒီကောင်းရဲ့ဒီညမှာဒီဘာလို့ဆိုလို့ရှိရင် 1 + 1 - 2ပါတော့အဲ့တော့ residue of function at minus 1 plus 2y ဆိုတဲ့နေရာမှာဖြစ်နေတဲ့ residue ရဲ့ function ရဲ့ residue ကိုရှာမယ်ဆိုလို့ရှိရင်ပိုအဲ့တော့ဒီကောင်းရဲ့ပိုကဘာလို့လဲဆိုရင် k = 1ဆိုတော့ sin of ပို sin ပို့ဆိုတဲ့ differentiate လုပ်ဆောင်လို့ဒီကောင်းက zero factorial ဆိုတော့1ဆိုတာတည်ပြီးအဲ့တော့ differentiate လုပ်ဆောင်လို့ differentiate ဖြုတ်ဖြစ်လို့ရပြီ z - sin တော့အဲ့တော့ z - ဒီကောင်းဖြစ်နေတဲ့ပိုရဲ့အော်ကြည့်လိုက်ရမယ်အခုဆိုလို့ရှိရင် z + -1 + 2y ဆိုတဲ့ point ဆိုတဲ့အတွက် z - -1 + 2i f of z f of z ဘာလဲဆိုပြီးတော့ okay f of z ကို z - 3ဟောဒီတိုင်းပဲလိုက် z - 3 z² + 2z + 5ဟော at z equal to ဘာဖြစ်လဲဆိုလို့ရှိရင်ဒီဖြစ်နေတဲ့ residue -1 + 2i ဖြစ်နေတဲ့ပိုးပေါ့နော်အဲ့တော့ဒီကောင်ဒီလိုဖြစ်လာပြီဒီကောင်ရှင်းမယ်ဆိုလို့ည -1 ကိုညောင်းလိုက်အဲ့တော့ +1 -2y +1 -2y +1 -2y ဆိုတာရလာပြီ okay အဲ့တော့အခုလောရမယ့်ဟာကဘာလဲဆိုလို့ရှိရင်ဒီခြေရတာပေါ့နော်ဒီကောင်လေးခြေရတာဒီထဲမှာလာဒီကောင်လေးဝင်လာဆိုလို့ရှိရင်ဒီဘိုင်းကြီးက0ဖြစ်သွားတယ်0ဖြစ်သွားပြီဆိုတော့တင့်နေပြီအဲ့တော့ဒီထဲမှာဒီကောင်ကိုလုံးရတယ်ဒီထဲမှာဝင်နေကောင်အပေါ်ကောင်လည်းနှမ်းပြီးခြေရပါဆိုတော့ဒီကောင်လေးကလည်းခြေဖို့လိုတယ်ခြေဖို့လိုဆိုတော့ဒီကောင်ကဒီလူရဲ့နံပါတ်လိုဖြစ်နေအဲ့ကောင်ယူဒီကောင်နဲ့အာဒီကောင်ကိုချိန်လို့ရတဲ့ကောင်ဖြစ်ခွဲထားတာပေါ့နော်အဲ့ကောင်ခွဲရဲဆိုလို့ရှိရင်ယူတန်ပဲဆိုပြောခဲ့တာ ਨੇ ဒီပိုးဖြစ်နေတဲ့ point 1 point ကိုထည့်ပြီးတော့ဒါပေါင်းပြီးဖြောက်ဖြောက်ကြည့်လိုက်ပါနော်ဖြောက်လို့ဒီကောင်နဲ့ပါတူဆိုရင်အဲ့ကောင်ချိန်ရှူလိုက်ရအဲ့ပိုးဖြစ်နေတဲ့ point 1 point z = -1 + 2y ရဲ့ z = -1 + 2y အဲ့တော့ဒီကောင်ကဒီကောင်ရဲ့ဖို့ z - 1 + 2y ဆိုတဲ့ point ကိုဒီကောင်ယူဒီဘက်ကိုပြလိုက်တာပေါ့ဒီ z ဘက်ကိုပြလိုက်တယ်ဆိုတော့ -1 + 2y ပါမယ် +1 -2i z =အဲ့ဒါတော့ဒါဆိုတော့ c equal to 0ဖြစ်လာတော့เนาะ0တစ်ခုမြောက်ပြီးရတဲ့ဘောပဲဒီကောင်ကလည်းဒီဘက်ကိုဆွဲထည့်မယ် z plus 1 plus 2y ပါ equal to 0အဲ့ဒါကိုမြောက်ပါတော့အဲ့တော့ပြောမယ်ဒီကောင်ကိုအာစစ်စစ်ကဖွဲရဲ့ဖွဲနည်းနဲ့ဖွဲလို့အဆင်မပြေတော့ဘူးဆိုလို့ရှိရင်ခုနကဓာတ်ဓာတ်လဲဆိုရင် z equal to အာဒီ d square minus minus b plus minus အဲ့ဒါကြီးဖြစ်လာမှာအဲ့ဒါကြီးဖြစ်လာဆိုတော့ဒီကောင်စစ်စစ်ကိုဖွဲမယ်ဆိုလို့ရှိရင်အဲ့ကောင်ရဲ့ဖြေပဲဆိုတာဒီလာရပါတော့အဲ့တော့ဒီကောင်ဒီလိုလိုက်မယ်ဒီကောင်ရဲ့ g နှစ်ခုကိုမြောက်တာလည်းဒီလိုပဲအဲ့ရရလာဖြစ်နေပို့မြောက်တာဒီလိုပဲပါဆက်ပြောရမယ်ဆိုဒီကောင်ကြီးကိုဘောက်ကိုရွှေ့လိုက်တာ +1 + 2y အဲ့ကောင်ကိုမြှောက်လိုက်ရှာမြှောက်ကြည့်ပါတော့ရှာမြှောက်ကြည့်တော့အခုဘယ် form လဲဝင်လာလဲဆိုတော့ရှင် z + 1 z + 1 - 2i 2i + -အဲ့တော့ polynomial နဲ့ဝင်ဆိုရဲ form နဲ့ဝင်လာတယ် polynomial နဲ့ဝင်ဆိုရဲ form နဲ့ဝင်လာဆိုတော့ရှေ့ရင်းနှစ်ထပ် - နောက်ဘက်နှစ်ထပ်တော့ z + 1နှစ်ထပ် - နောက်ဘက်နှစ်ထပ်အဲ့တော့ဒီဖြစ်တယ်လေ i ဆိုဆိုတော့ - 1ဆိုတာအဲ့ -1 ဒီကောင်နဲ့ကြည့်ရဆိုတော့ +4 ဆိုတာခဏဖြစ်ဒီကောင်အင်းကိုပြလိုက်တယ်ဒီမှာခက်တယ်ဒီကောင်လည်းဆိုတော့ချပြီးတော့ဖန်နေဟုတ်ဒီကောင်ယူဖက်လိုက်ပါနော်ရှေ့ကိန်းနဲ့တက် plus နောက်ကိန်းနဲ့တက်ရှေ့ကိန်းနောက်ကိန်းနဲ့ပြင်ရတဲ့စာ 2z + 4 ဆိုတော့ z square plus 5 2z z square plus 2z plus 5 okay ဒါကြီးပြန်ရအဲ့တော့ဒီကောင်ကိုပြလိုက်တာပြန်ရတယ်ဆိုတော့ဒါကိုဖွင့်တာပြန်ရမှာဖြစ်ပြီအဲ့တော့ကျွန်တော်ဒီကောင်ကိုဒီမှာချင်းချင်းလေးလိုက်ရတယ်အဲ့တော့ဒါလည်းဆိုတော့ဒီကောင်က z plus 1 - 2i ရဲ့z + 1 + 2i ညှပ်ထားတာဆိုတာဒီပါလေအဲ့တော့ဒီမှာ z + 1 + z - 2i z + 1 - 2i ကိုချိန်လိုက်ရပြီအဲ့တော့ဘာတန်းခဲ့လဲ residue တွေမှာဘာတန်းခဲ့လဲဆိုရင် z - 3 z + 1 + 2i ဘာတန်းခဲ့လဲအဲ့ဒါဆိုရင် z = -1 + 2i ဆိုတဲ့နေရာမှာပါနေရာမှာအဲ့ပါပေါ့နော် okay အဲ့တော့ z equal to ဒီကောင်ဒီထဲမှာလာထည့်ရအောင်အဲ့တော့ဘာလို့လဲဆိုတော့ z နေရာမှာ -1 + 2y ဝင်လာပြီ -3 z နေရာမှာ -1 + 2y ဝင်လာပြီ +1 + 2y ဆိုတာရလာပြီအဲ့တော့ +1 နဲ့ +1 နဲ့ချိန်ပြီးတက်ပါမယ်အမှ 2y 2y ဆိုတော့ 4y ဖြစ်လာမယ်4y
Ini adalah residue at di tipu mana? Tipu apa ya? Let's see. Minus 4 ya, kan? Minus 4 plus 2i ya, kan? Minus 4 plus 2i ya. Minus 4 plus 2i divided by 4. So, ya. Okay. Satu residue ya. Satu residue ya, kita boleh lihat. Balon. Balon ni sila. Residue tu berapa? Dia apply lor. Di integration ni bawah mana? So, tu lah. No, integration of c. Apa sahaja tu berarti lagi. Kalau kita macam mana? Apa sahaja itu berarti. Two by h ni residue ni kau bawah tu berapa? Ini residue tu berarti apa? Tu berapa bawah bawah? Ada berapa jika lah? Mana? Ayo, two i minus four. Baik apa? Four i. Okay, ayo, macam ajar ni jiwa ni. Ajar ni jiwa ni. Net hari ni. Hari ni tu apa? ไอ้เราที่ก็โดนตู้เก็บสี่อันที่เก่าเนี่ยอะไรดิตู้อันเราซื้อยูเอ้ยตรงไหนเอ้ยที่เราซื้อยูย่าในกล่องนี้มาใช้ที่เราใช้ตู้ป่ายเนี่ยแถวเนี้ยชี้เนี่ยเชี่ยชี้เนี่ยที่เชี่ยที่เราซื้อยูเอ้ยเอ้ยเราต้องดูเราต้องดูดิก็เราตู้เนี่ยก็เราพูดเนี่ยก็เราตู้อยู่ขนาดจุ๊ยนะก็เราพูดมาหน่อยป่าเจ็ดป่าอะไรกันไอ้เราดูก็เราพูดก่อนก็เราพูดสุดโต่งเนี่ยพูดสวยอะพูดสวยอะวะพูดสวยไหมนะที่เด็กเนี่ยโต ไอ้จุ๊ยไอ้จุ๊ยอะไมเนสไอไมเนสวายไมเนสสี่อันสิเจ้าคนเราดูว่าแบบอะโฟอะซีโฟซีโฟว่าแบบอะไรสักอย่างเจ้าที่เอสอะมาตัวยี่หกอย่างไอ้เรื่องนี้ก็มันเรียลสุดอ่ะที่ซันไมเนสซันนอสุดอ่ะที่ซันนอสซีโฟสุดอ่ะทุกอย่างสี่สุดอ่ะที่เอ็นเราอยากซันนอสซีโร่เนี่ยเรียลสุดที่สักอย่างสุดอ่ะแต่ทุกอย่างคนเราไปไอ้คนเราเนี่ยมันที่กำลังพูดเนี่ยช่างเนาะไมเนสวายไมเนสวายเพลสวายสุดอ่ะโอ้ทุกอย่างจะไหมที่กำไมเนสว
equation lower at here, he say, อู้นึกบ่ลงไปบ่เนาะอู้นึกบ่ลงไปบ่ลงเลยสุดท้ายบ่ได้ตุบไปหายไอ้ปูนึกปูปองไอ้ปูมาสิเอาสิตุบปองไปตุบไปเนี่ยเหมือนกันโอเคไอ้ที่ปูมาสิเนี่ยเอาสิตุบอ่ะคุณน่ะมาชาร์เนี่ยได้ขออนุญาตเลยไอ้ที่ปูมาสิเอาสิตุบชาร์ไว้เลยทีก็โหอ่ะสวยแล้วทีก็เราที่เอามาดูเลยสุดก็เราที่ฟรัชเฟลัสที่ไซเกเฟลัสเลยทีก็ตุบไปบ่เนาะทีก็ปองมาแล้วสุดทีก็ปองมาแล้วไอ้ก็ปองมาแล้วสุดทีก็เอาสิตุบเนี่ยมาทีก็เ
residue ကခဏရှာပြောရဆိုဒီကွဲ residue ရှာအောင်ပေါ့နော်အဲ့တော့ residue f f ဒီကွဲဒီကွဲပါလဲဆိုရင် minus 1 minus 2 y အဲ့ကောင်ဆိုလို့ရှိရင်အခု4တွေအကုန်လုံးက order 1ဖြစ်တယ်1ဖြစ်တယ်ဆိုရင် differential လောက်ကြာလို့ဒီဘက်က1ဆိုတာဒီလားအဲ့တော့ z minus ဒီကောင် z minus ဒီကောင်ဆိုတော့ minus 1 minus 2 y ပေါ့နော်အကောင်ရဲ့အဖော်ဆက်ရဲ့ကိုညာတယ်အဖော်ဆက်ရဲ့ကတော့ z minus 3 divide by ဒီကောင်ဒီကောင်ကခဏ function ကအပေါင်းလေးနဲ့တွဲပြီးတာပေါ့နော်အကောင်ကပါလဲဆိုရင်ဘာရတာလဲဆိုရင်z plus 1 minus 2i ရဲ့ z plus 1 plus 2i ရဲ့ဆိုတော့ရရဆိုတော့ခုနကတော့ဖျက်ပြတော့ပြီအဲဒီကောင်ဒီကောင် z equal to z တော့ z တော့ပါလဲဆိုရင် minus 1 minus 2i ဒီပုံဒီပုံမှာဒီပုံရဲ့4နဲ့ထည့်ရတာပေါ့နော်โอเคအဲ့တော့ဘာလုပ်ရလဲဆိုလို့ရှိရင်ဟို minus 1 minus 2i ဆိုတော့ plus 1 plus 2i ဆိုပါပြီဒီပုံမှာ minus နဲ့ပြောင်းပြီးတော့ plus 1 plus 2i ဆိုပါပြီအဲ့တော့ z plus 1 z plus 1 z plus 2 y z plus 1 z plus 2 y ဒီကောင်နဲ့ကောင်ကြည့်ပါအဲ့တော့ဒီ residue residue ဒီဒုတိယပုံပါနော် residue second ပုံ second ပုံရဲ့ residue ကဘာရလာလဲဆိုတော့ z minus 3 divide by z plus 1 minus 2 y ဆိုပါရလဲအဲ့တော့ဒီကောင်ကလည်းဆိုတော့ z equal to d d minus 1 minus 2 y ကိုဒီနေရာမှာထည့်ရမှာဆိုတော့အဲ့တော့ minus 1 minus 2 y minus 3 divide by minus 1 minus 2 y minus 1 minus 2 y plus 1 minus 2 y okay ဒီကောင်ရလာပြီအဲ့တော့ second residue second residue ကဘာရလာပြီလဲဆိုလို့ရှိရင်ဒီကောင် minus 1 minus 2ဆိုတော့ minus 2 y minus 4 divided by 1 minus 2 y minus 4 r ဒီကောင်ရလာပြီအဲ့တော့အကုန်လုံးကိုခြေလိုက်မယ် plus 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 ဆိုတော့အဲ့တော့ residue residue at function f at minus 1 minus 2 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 minus
2i, 4 plus 2i divided by 4 soya. Okay, and residue ni pun nak jawab ayam, mana? Residue ni pun nak jawab ayam, kalau leh sura. Di integration ni, okay lah. Integration ah, residue ni pun bawa pih, tu pih ni, kalau leh sura. Integration apa tu? 4 mana? 4, apa sura? Di sana apa leh sura? Tu pih ni. Two pi, ayam ni apa ni? Residue ni pun cakap ah. Residue ni pun cakap ah, macam sura. Residue ni pun, permainan residue ni dua i, minus 4 divided by 4i, apa? 4 plus 2i divided by 4 is greater by 4i, that's 4i, that's 4i. 4i is greater by 4i, so by 2i, by 2i is greater than 4i, so by 2i, i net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 , 2 net, 4 net, 2 net, plus 4, plus 4 minus 4, plus 4 net, minus 4 net, okay, now so by 4 net, by into, 2i is greater than 4i, 2i is greater than 4i, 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 I got 2 is greater than 2i, 2i, I got 2, ป่านอ่านสัญญาละถ้าชีวะเนาะถ้าคนเราพูดต่อไปว่าอินดิเวอร์ลงมาชีไอ้ที่เดียวเราจะต้องอ่านเสนอเสนอที่เขาบีเอาดีคนเราพูดได้ไหมเนาะคนเราพูดได้ที่คนเราสวยใจเลยค่ะที่ไอ้คนเราเฉยเลยมาคนนั้นคนเราป่านเนี่ยไอ้คนนั้นคนเราป่านเนี่ยสวยเลยค่ะเราเฉยเนี่ยไอ้คนนั้นคนเราเรียกว่าสิ่งยูชาไหมว่าสิ่งยูชาหรือไอ้เรื่องสิ่งนั้นคนเราเนี่ยปักชาบอกละชาบอกไปแล้วเฉยทูป่านอ่านเนี่ยเท่าไหร่เราจะเชื่อใจเชื่อใจเนาะสมัยที่ช
ไอ้ตัวมาเลยสรุปดิตัวขึ้นมาอ่ะพี่สรุปครับดีไหวอ่ะโอเคครับคนน้องชื่อแล้วชื่อชื่อขึ้นเนี่ยไหวกูอะไรอ่ะดีตู้เนี่ยสายนี้บอกอย่างดีคนน้อยทุกคนบอกอย่างเนี่ยถ้าว่าตู้ residue มันผิดตาก็ถ้าสัก z by equal to 3ไปเท่าเนาะไอ้อย่างทีเนี่ยตัวนี้เนี่ยตู้residue ขึ้นเนี่ยไหวอ่ะ3 z equal to 3ส่วนในนี้อย่างเนาะ residue ขึ้นเนี่ยบาพี่ไอ้ residue เนี่ยตู้เนี่ยคนน้อยเนี่ยเค้าชะเนี่ยตาจ้างนี่บาเลยส่วนใหญ่เนี่ยไอ้กว่าอยู่ชูเดียวตัดไปอ่ะดี residue เนี่ยบาไอ้กว่าอยู่ตัดไปอ่ะเนาะดีကျူရီယက်တက်စကူကျူရီယက်တက်စကူဆိုလို့ရှိရင်အဒီ residue residue ဖြစ်နေတဲ့ point ကကိုတော့ပေါ့ရောက်တယ်အဲ့ဆိုရင်အဲ့ကောင်အဲ့ဒီ residue နဲ့ integrate လုပ်မဲ့ကောင်ကစိုင်နော်ဘာလို့လဲဆိုတော့ तू လုပ်နေတဲ့နန်းဆောင်ကြီးကိုတိုင်ရောကအန်လိုက်မဖြစ်ဘူးဆိုကြတယ်ကတော့အဲ့ point ကတော့စိုင်သွားပြီပေါ့နော် तू နန်းဆောင်ကြီးကိုတိုင်ရောကအန်လိုက်မဖြစ်ဘူးဆိုကြတယ်ဒီကောင်ကတော့တက်ဆိုင်နေပေါ့ဒီကောင်လုံးဝအပြင်ကိုရှင်းရှင်းလင်းလင်းဖတ်နေမှာကအဲ့ကောင်ကိုဖယ်လို့ရမှာနော်ဒီဒါရောမရောက်လည်းထည့်ထွက်ရမယ်ဒီထည့်ရောက်ရမယ်ထည့်ထွက်ရမယ်ဟာဒီနေ့အာအာအားလေးရှိကြည့်ရမှာ။ဒါဆိုရင်အဒီ residue တွေကပြီးသားရော။